အဘိဓမ္မာနေမြတ်အခါတရားတော်အဘိဓမ္မာနေမြတ်အခါလို့ဘုရားမြတ်စွာရဲ့သာသနာတော်မှာတရင်ကျွလာပြီနေ့အခါသမယကိုတဏီတညာတဲ့သတ်မှတ်ထားတာဖြစ်ပါတယ်တရင်ကျွလာပြီနေ့အခါသမယဟာအဘိဓမ္မာနေမြတ်အခါသာမဟုတ်ပဲမြတ်ဗုဒ္ဓနဲ့ဆက်လျင်း၍လွယ်မှတ်တမ်းတင်ရမယ့်အခါသမယဖြစ်ပါတယ်တန်ဃာတော်တွေနဲ့ဆက်လျင်းပြီးတော့လည်းပဲမှတ်တမ်းတင်ရမယ်နေတူးနေမြဖြစ်ပါတယ်တန်ဃာတော်တွေနဲ့ဆက်လျင်းပြီးတော့သတင်းကျလာပြီနေ့အခါသမယဟာဘုရားမြတ်စွာပြည့်ညတ်တော်မူခဲ့တဲ့ဝိနည်းတရားတော်အရာတန်ဃာတော်တွေဟာစုပေါင်းညီညာမဟာပပဝရဏဘွဲဆင်းနေခြင်းပါရအခါသမယဖြစ်လို့တန်ဃာတော်တွေနဲ့ဆက်ပြီးတော့လည်းပဲတရင်ညွလက်ပြီနေ့ဟာထူးမြတ်တဲ့အခါသမယလို့ပြောရမှာပါပဝရဏနေ့ဖြစ်ပေါ်ပေါက်လာပုံကတော့ဘုရားမြတ်စွာလက်ထက်တော်ခါကာလတုန်းကကောသလအတိုင်းအတွင်သတင်းသုံးနေထိုင်ကြတဲ့တန်ဃာတော်တွေဝါရွင်းကာလအခါသမယမှာတို့ဘယ်လိုနည်းနဲ့ချမ်းချမ်းသာသာနေကြမလဲတဦးနဲ့တဦးစကားမများကြဘဲနဲ့ညီညွတ်ညွတ်ဘယ်လိုနေရင်ကောင်းလို့စီဝေးရာကနေပြီးတော့စိတ်ကူးပေါ်လာတာတခုရှိပါတယ်တဝရင်းလုံးထိုရန်နေချမ်းမှတ်ကျင့်သုံးခဲ့တဲ့လမ်းစဉ်ကတော့တယောက်နဲ့တယောက်စကားမပြောဘဲနေဖို့ဖြစ်ပါတယ်။တာမန်တွေးမယ်ဆိုရင်တယောက်နဲ့တယောက်တွေးရင်တွေးလို့စကားပြောမိလို့ရှိရင်ရံပါရံခါအပြောဆိုအစင်မပြေမှုကြောင့်ညဉ့်ညွတ်မှုပြက်ပြားပြီးတော့အချင်းများကြတာဖြစ်ပါတယ်။ဒါကြောင့်မလို့ထိုရန်တော်တွေကတဝါတွင်လုံးထိုးတွေတဦးနဲ့တဦးစကားမပြောဘဲနေကြမယ်။လောက်ဆရာ၊ကိုင်းဆရာရှိတော်မှပဲလက်ဟန်ချင်ရနဲ့ပဲတဦးတူအကူကြီးတောင်းပြီးတော့လုံးဝစကားမပြောဘဲနေလို့ရှင်တို့ဟာတဦးနဲ့တူအငင်းမပွားပဲချမ်းချမ်းသာသာနေကြရမှာလို့ဒီလိုအတွေးပေါက်ပြီးတော့တဝါတွင်လုံးထူရန်နေဟာတစ်ပါးနဲ့တစ်ပါးစကားမပြောဘဲနေကြဝါကျွတ်တဲ့အခါကျတော့ဘုရားမြတ်စွာစီသွားရောက်ပြီးတော့ကြောကြတယ်ရှေခိကာလအခါသမယကဝါကျွတ်ပြီဆိုလို့ရှိရင်မြတ်စွာဘုရားစီတွားရောက်ကြောလေးရှိကြတယ်ဒီရန်တော်တွေဟာလည်းဘုရားစီတွားရောက်ပြီးတော့ကြောကြတော့မြတ်စွာဘုရားကမေးတယ်ကျမ်းမာကြရလားနေထိုင်ရေးအဆင်ပြေကြရလားဆုံးခွန်အဆင်ပြေကြရလားညီညွတ်ညွတ်နေထိုင်ကြရရလားလို့ဒီမေးခွန်းนี่မေးတဲ့အခါကျတော့ကျမ်းမာကြောင်ဆုံးကုန်ပင်မမှုမရှိကြောင်ညီညီညွတ်ညွတ်နေကြရကြောင်လျှောက်ထားတော့မြတ်စွာဘုရားကတည်တော်မူလို့ဆက်ပြီးတော့မေးတာမြတ်စွာဘုရားကမေးပြီဆိုလို့ရှိရင်တည့်ရတန်းနဲ့မေးတဲ့မေးခွန်းတွေကြည့်ပါပဲဘာဖြစ်လို့မေးတုံးလို့ဆိုတော့ကာယကရှင်ကပြောတာကိုအကြောင်းပြုပြီးမြတ်စွာဘုရားကတရားဟောမယ်ဆိုတဲ့ရည်ရွယ်ချက်ရဲ့တန်ဃာတော်တွေကိုဝီနည်းစည်းကမ်းဥပဒေတစ်ခုပြည့်ညက်မယ်ဆိုတဲ့ရည်ရွယ်ချက်ရဲ့ဒီလိုရည်ရွယ်ချက်နှစ်ခုနဲ့ဒီဟန်နေဝါရင်းကာလမှာမြည်တို့မြည်ဖုံနေထိုင်ကြတယ်ဆိုတာမြတ်စွာဘုရားသိပြီးသားဖြစ်တယ်အေးဘယ်လိုနည်းနဲ့နေထိုင်လို့တဦးနဲ့တဦးညီညီညွတ်ညွတ်နေကြတယ်လဲလို့မြတ်စွာဘုရားကမေးတဲ့အခါအရှင်ဘုရားတပည့်တော်တို့ဟာတပားနဲ့တပားလုံးဝစကားမပြောကြပါဘူးကိစ္စဝိစ္စရှိတော်မှပဲလက်ဟန်ခြေဟန်ပြပြီးတော့တပားနဲ့တပားဆက်သွယ်ကြပါတယ်လို့
ဒီလိုပြောတော့မြတ်စွာဘုရားကရှုတ်ချတယ်ကဲရတယ်အဲ့ဒီယဟန်တွေကိုတုံးနဲ့တူတော်တော်လုံးစကားမပြောဘဲနေတာတိဋ္ဌိတွေကျင့်တယ်မူကပ္ပတလို့ဆိုတဲ့အကျင့်မျိုးကိုကျင့်တာပဲမူကပ္ပတဆိုတာဆွမ်းအားနာမကြားတွေဟာစကားမပြောနိုင်ကြဘူးသင်တို့တွေဟာလည်းပဲတပါးနဲ့တပါးစကားမပြောဘဲနေတာဟာဆွမ်းအားနာမကြား မူကပ္ပတလို့ဆိုတဲ့ဆွမ်းအားနေတဲ့ပုဂ္ဂိုလ်ကြီးကျင့်တဲ့အကျင့်မျိုးကျင့်တာမြတ်စွာဘုရားကတင်တို့ဟာဒါတွေမကဘူးပတုတံဝါဒလို့ခေါ်တဲ့ကျွဲတွေနွားတွေဆက်ဆံရေးလိုပဲစကားမပြောဘဲနေကြတယ်စိတ်တွေတို့ရဲ့ဆက်ဆံရေးလို ဒီလိုနေကြတယ်ဒီလိုနေတာဟာကောင်းတာမဟုတ်ဘူးလို့တဦးနဲ့တဦးမြတ်စွာဘုရားကပြောတဲ့စကားဆိုရင်ပြောရမယ်အကျိုးရှိတဲ့စကားကိုပြောရမယ်တဦးနဲ့တဦးလုံးဝစကားမပြောဘဲကျင့်နေဆိုတဲ့အကျင့်ကိုမြတ်စွာဘုရားရှုတ်ချတယ်မူကပ္ပတတိဋ္ဌိယသမာဒနာတဲ့ဆွမ်းအားနာမကြားတဲ့ပုဂ္ဂိုလ်တွေ စကားမပြောနိုင်တယ်လို့ပဲတင်လို့လဲစကားမပြောပဲနေတဲ့ဒိဋ္ဌိတွေရဲ့အကျင့်ကိုကျင့်တာပဲလို့ဒီလိုရှုတ်ချပြီးတော့တပါးနဲ့တပါးဘဝရဏပြုဖို့ဆိုတဲ့စနစ်တစ်ခုပေါ်လာတာဖြစ်ပါတယ်အဲ့တော့မြတ်စွာဘုရားရဲ့အလိုဆန္ဒတော်ကတဦးတဦးနေကြတဲ့အခါမှာစကားမပြောဘဲနေတာကိုမြတ်စွာဘုရားမကြိုက်ဘူး ပြောသင့်ပြောထိုက်တဲ့အခါမှာအကျိုးရှိတဲ့စကားမျိုးကိုပြောရမယ်။မြတ်စွာဘုရားကိုရောမြတ်ကိုရောတိုင်းဒီပင်နဲ့စကားပြောတဲ့အခါမှာအကျိုးရှိတဲ့စကားဖြစ်ရမယ်။မှန်ကန်တဲ့စကားဖြစ်ရမယ်။သို့သောအကျိုးရှိပြီးတော့မှန်ကန်တဲ့စကားသည်တစ်ဖက်သားကကြိုက်ခြင်းကြိုက်မယ်မကြိုက်ခြင်းမကြိုက်ဘူး။ မြတ်စွာဘုရားကမှန်တာနဲ့အကျိုးရှိတာဒီနှစ်ခုပဲကြည့်တယ်အကျိုးရှိတာအကျိုးရှိမယ်မှန်မယ်ဆိုလို့ရှိရင်တစ်ဖက်သားကမကြိုက်လဲပြောတဲ့ရင်ပြောမယ်ပြောတဲ့နဲ့အချိန်ရောက်ရင်ပြောတယ်တစ်ဖက်သားကကြိုက်တဲ့အခါမှာလဲပြောတဲ့နဲ့အချိန်ကြမှာပြောတယ်တကြောင်မြတ်စွာဘုရားကသူကတော်ဆိုတဲ့ဂုဏ်တော်ကြီးပေါ့ကျိုးရှိတယ် မှန်တယ်သို့တော်သူတော်ဘာကြိုက်တယ်သူတော်ဘာမကြိုက်ဘူးဆိုတဲ့ဒီစကားနှစ်မျိုးကိုသာမြတ်စွာဘုရားမိန့်ကြားလေးရှိတယ်အဲ့ဒီအတိုင်းပဲယဟန်တော်များကိုလည်းပဲမြတ်စွာဘုရားလိုက်နာကျင့်သုံးစေတယ်ဘာဖြစ်လို့တော့ဆိုအဖွဲ့စည်းတရားတယောက်နဲ့တယောက်စကားမပြောဘဲနေတယ်ဆိုတဲ့အကျင့်ကောင်းတဲ့အကျင့်မဟုတ်ဘူးတဲ့ ပြောတဲ့စကားအကျိုးရှိမဲ့စကားဆိုလို့ရှိရင်ပြောတဲ့နဲ့ပြောရမယ်သူတို့ပြောတဲ့အခါမှာလည်းပဲအချိန်အခါကြည့်ပြီးတော့ပြောရမယ်ပြောတဲ့နဲ့အချိန်ရောက်ဘူးလားပြောတဲ့နဲ့အချိန်လားမပြောတဲ့နဲ့အချိန်လားဒါကိုပဲစဉ်းစားပြီးတော့ကိုပြောတဲ့စကားဒီမှန်တယ်အကျိုးရှိတယ်သို့တော်သူများကကြိုက်ချင်မှကြိုက်မယ် ကြိုက်ချင်လဲကြိုက်မယ်မကြိုက်ချင်လဲမကြိုက်ဘူးဒါကိုစဉ်းစားစရာမလိုဘူးတဲ့မြတ်စွာဘုရားကယန္တော်တွေအချင်းချင်းဟာဧဝံတံဝဋ္ဌာဟိတတ္တပကဝတ္တောပရိသယတိတံအညမညဝုဋ္ဌပနေနအညမညဝစနေနအညမညဝုဋ္ဌပနေနယန္တော်များအချင်းချင်းမှာတစ်ပါးနဲ့တစ်ပါး ပြောရဆိုရမယ်စုဆုံးမရမယ်တတိပေးရမယ်အချင်းချင်းကူညီပြီးတော့အပြည့်ရှိရင်လည်းထိုအပြည့်ကလွတ်မြောက်အောင်ဝိုင်းဝန်းဆောင်ရှောက်ရမယ်အချင်းချင်းပြောဆိုဆုံးမခြင်းဝိုင်းဝန်းကူညီပံ့ပိုးခြင်းဖြင့်မြတ်စွာဘုရားရဲ့တတိပရိသတ်တွေဟာသီလသမာဓိပညာလို့ဆိုတဲ့အရည်သွေးတွေတိုးတက်တာလို့မြတ်စွာဘုရားကဒီလိုမူချထားတာဖြစ်တယ် အခုလိုဒီရဟန်းတော်တွေဟာတဝါတွင်းလုံးဘာစကားမှမပြောဘဲနဲ့တုံဒီဘောဝစီဘိတ်ကျင့်တာကိုမြတ်စွာဘုရားက
แก่เยชุบชะพี่รอไตขะพุทธคุอนี้เนี่ยวินิสีกันปัญญาตรหมู่แก่เลยอนุสานามิเบิกขุยวัตตังอุทธานังเบิกขุนาติหิฐานิหิปวาริตังเดฐีนาวะตุเตนาวะปริติงกายาวะโลสอปวารณาภิโภสุดาญัสสะพะยากะสัตติญพี่รอปวารณาสนิทโกจิตตงโม ปัญญาတော်မူခဲ့ပါတယ်တရင်ကျွတ်တဲ့အခါမှာတဲ့ရဟန္တာကအချင်းချင်းဉာဏ်နဲ့ပဲဖြစ်စေကြားတာနဲ့ပဲဖြစ်စေတန်တရားရှိတဲ့အကြောင်းအရာနဲ့ပဲဖြစ်စေတပည့်တော်ကိုပြောပါဆုဆုံးပါပါလို့တူဖိတ်ပါတဲ့မြတ်စွာဘုရားကမပြောဘဲမနေပါနဲ့ ပဝารณาဆိုတာဖိတ်ကြားခြင်းကိုခေါ်တာပါ။ရဟန်းတော်တွေဟာတပါးတပါးမပြောဝံမဆုံဝံမရှိစေရဘူး။အချင်းချင်းပြောရမယ်။ကြီးတဲ့ပုဂ္ဂိုလ်ကလည်းငယ်တဲ့ပုဂ္ဂိုလ်ပြောနိုင်တယ်၊ငယ်တဲ့ပုဂ္ဂိုလ်ကလည်းကြီးတဲ့ပုဂ္ဂိုလ်ပြောနိုင်တယ်။အဲ့ဒီလိုတပါးနဲ့တပါးဖိတ်ကြားတာကိုပါဠိဘာသာနဲ့ပဝารณาလို့ခေါ်တာပါ။ဖိတ်ကြားတဲ့အခါမှာအချက်၃ချက်နဲ့ဖိတ်ကြားတာ တပည့်တော်နဲ့ပတ်သက်ပြီးတော့အရှင်ဘုရားမကောင်းတာမြင်တွေ့ရင်လည်းပြောပါတဲ့မကောင်းတဲ့သတင်းကြားတယ်ဆိုရင်လည်းပြောပါတဲ့ဒီလိုမှမဟုတ်ဘူးမြင်လဲမမြင်ဘူးကြားလဲမကြားဘူးသို့တော်တန်တရားရှိတယ်ဆိုရင်လည်းပြောပါလို့ဒီလိုဆိုလိုတာဒါကြောင့်မို့လို့ဝါကျွတ်ပြီဆိုလို့ရှိရင်ဘုရားမြတ်စွာသာသနာတော်မှာယဟန်တော်တွေဟာအချင်းချင်း ခုလိုသတင်းကျော်လာပြီနေတိုင်းသတင်းကျော်လာပြီနေတိုင်းနိစ္ဆယတန်ဃာတော်တွေအလုံးစုပေါင်းပြီးတော့ပဝารณาဘွယ်ဆင်နွဲ့ခြင်းပါလေရှိကြတယ်သူပဝารณาဘွယ်ဆင်နွဲ့ခြင်းပါတဲ့အခါမှာမထေကြီးကစပြီးတပါးပြီးတပါးတန်ကံပန်းတေပဝါရေမိဒိဋ္ဌေနာဝသုတေနာဝပရိသင်္ကာယဝဝရန္တုမအာယတမန်တော်အနုကံပံဥပါဒါယ ပတ္တန်တော်ပฏิကရိတာမိဆိုတဲ့ဖိတ်ကြားလွှာဖြင့်အားလုံးကိုပြောဖို့ဆိုဖို့ခွင့်ပြုကြရတယ်။တန်ခံပန်းဒီပဝရီမိဆိုတာတပည့်တော်တန်ခါအားလုံးကိုဖိတ်ကြားပါတယ်။တောင်းဆိုပါတယ်။တပည့်တော်ကိုပြောဖို့ဒိဋ္ဌိနာဝသုတေနာဝပရိသင်္ကာယဝဝရန္တုမံအာယတမန်တော် တပည့်တော်ကိုမြင်တဲ့အချက်နဲ့ပဲဖြစ်စေကြားတဲ့သတင်းကြားနဲ့ပဲဖြစ်စေတန်တရားရှိတဲ့အချက်နဲ့ပဲဖြစ်စေတပည့်တော်ကိုပြောကြပါဆုံးမကြပါအနုကံပံဥပါဒါယရှင်ဘုရားတို့ဒီလိုပြောတာဟာကရုဏာထားပြီးတော့ပြောတယ်လို့ယူဆပါတယ်ဝရန္တုမံအာယတမန်တော်အနုကံပံဥပါဒါယ တပည့်တော်ကိုစောင့်ရှောက်တဲ့အနေနဲ့အရှင်ဘုရားတို့ဒီလိုပြောကြတာပြောတော်မူကြပါပတ္တန်တော်ပฏิကရိတာမိရှင်ဘုရားတို့ထောက်ပြတဲ့အပြစ်ကိုတပည့်တော်ကိုယ်တိုင်တွေးပြီးဆုံးလို့ရှင်တပည့်တော်ပြုပြင်ပါမယ်လို့အမတန်ကောင်းတဲ့အစဉ်လာတစ်ခုပါဒါကိုပဝารณาပြုတယ်လို့ခေါ်တယ်ဘုရားမြတ်စွာရဲ့သာသနာတော်မှာယခုလိုသတင်းညွှန်နေတိုင်းသတင်းညွှန်နေတိုင်းလာပြီနေတိုင်းမှာ သတင်းကျော်လာပြီနေတိုင်းမှာတန်ဃာတော်ရှင်မြတ်တရားရဲ့ခုလိုဖိတ်ကြားပြီးတော့အချင်းချင်းပြောဖို့ဆိုဖို့တောင်းဆိုချရတယ်။မြတ်စွာဘုရားကိုယ်တိုင်ဒီပင်လင်တန်ရုတ်တန်ဒီကေမှာပဝารณาတုတ်ဆိုတာရှိတယ်။မြတ်စွာဘုရားကိုယ်တိုင်ဒီပင်လင်တန်ခပယိတ္တမှာတခါတုန်းကဖိတ်ကြားတာထို့တုတ်တံမှာမှတ်တမ်းတင်ထားတာရှိတယ်။အေးရဟန်းတန်ဃာတွေအားလုံးကိုဖိတ်ကြားပါတယ်။ ငါအပေါ်မှာတစ်စုံတစ်ခုနဲ့ပတ်သက်ပြီးပြောစရာရှိရင်ပြောကြပါလို့မြတ်စွာဘုရားကိုတော်တိုင်းကိုကဒီလိုဖိတ်ကြတယ်။ဒီခါမှာရှင်သာရိပုတ္တရာကအရှင်ဘုရားတဲ့မြတ်စွာဘုရားနဲ့ပတ်သက်ပြီးတော့ဘာမှတန်ဃာတွေအနေနဲ့ပြောစရာမရှိပါဘူးဖရာလို့ဒီလိုလျှောက်တယ်။အဲ့တော့မြတ်စွာဘုရားကအချင်းချင်းသတင်းသုံးကြတဲ့အခါမှာတဦးနဲ့တဦးညီညီညာညာပြောသင့်တာပြောဖို့
คนนั้นก็รู้เดียวในเดียวตรงนี้ดูสังเกตไม่เบี้ยวไปเนี่ยว่าสิไปเช่นเนี่ยสุรามีวิชาเราไม่ชอบอย่างเลยมาข้ามมั้งเนาะพอไปเรื่องส่วนนี้ตรงนี้ดูมาได้ยังไงด้วยนี่ลูกศิษย์พามาไม่เบี้ยวเลยเช่นนกไปปีเราเนี่ยไม่ส่วนนี้สายการเงินเสียงอะไรดูเป็นกูจ่ายเป็นลูกเทมามหัวดอก อภิมันติยะตานะเลติบุกุวะมจีนาเพเนนุเบบีมะเบียวเวนีเรตุไรเนตุกันซะรอติโลท้าไล่เมซะโลชิงตะอุเนตุสะสันเยหะอะเดบะเกเมตวานัยบะเรแต่จังโมพุทธะเมสวาเยตาตนะโดมายะหันตังฆาริหะตะวาเนตะวาเผ่จาจินโลซะเรปวารณะกูอะกุโลตะเรนโยลาบิเนมาปิจายะอะละผิดบะติโลปวารณะเนเมฆะมายัสสะพะยากะบะบิโลปวารณะปิจิราดงซะรอ ปวารณาปิจิมาอโจตมิยุสิเดอโจตมิยุกะอัญญะเมญญานุโลมตาอะกุลุปวารณาปิจิตะบาเนตะบาเผ่จ้าไลตะเพิงตะบาเนตะบาสั่นฉินนาสุรามิสิรอสั่นฉินเนสิทธิ์ดิมิสิรอป่วนลินโยตาผ่องมัดสินพยาเปียวเสียสิเปียวโซเสียสิโซ ป่วนป่วนเล่นๆเพราะว่าเบี้ยวได้ปุ๊กว่าเลยเบี้ยวเยอะเลยสวยเยอะเลยอ๋ออินญาเมญญาหนูล้อมมาเช่นเช่นสั่นเช่นแม่แบบเช่นแม่ไหลเลี้ยงหนีถอยจิตต้องมุสุดเลยโจทย์คู่ยากเลยนอกจากคู่ว่าอาบัติโกฏฐานะตาอะคุณรู้เบี้ยวสุดที่เบี้ยวไล่ทั้งเช่นแต่ส่วนที่คู่พิมพ์มุพิมพ์มุในเนี่ยจูหลงทามีไปไม่รู้แต่ขัดยัง กายการเสียงก็ติดไม่ปุ่มบีดามีอยู่ในชีวิตเดไอ้ที่ติดไม่ปุ่มบีดเนี่ยอภิเคลียร์ทับยาไล่ไม่สนุกสิอ๋อหอบบาลางาจุลมีบาลาลุสุเดียอันเดียวจะกูซาไล่ลุสิไอ้ที่ยันต่างการีมาขอเรื่องอภิลุขอเรื่องอาภักกันเลยลุ่มยาวตัวไหนเนี่ยด่าเลยจุดคู่เลยที่รู้ว่าโมยงกูบีกูมันยินดีด้วยเจ้ามากูซามีมากูซามีดีด้วยเจ้าที่อภิเคลียร์ดังนั้นเนี่ยพี่บีดอ นอกจากดีอภิษฐาจีทวารละไหนนะบ่แต่จะมุลุปวารณาบิวจีดุติยะจัวรออาบัติโกฏฐานะตาอภิเคลื่อนลมยาวตัวเรจูสิเดนอกจากคือว่ารู้วินัยยะปุเรขาระตาวินิโกชีดันเต็นวินัยอาสวะยะสวะพยาเยอสงมะซีเมนซีกันซีกันอุบรีเดเอริซีกันอุบรีเดโก เลี้ยซาบีเชิดันเต็นท่ายาเลยยาวเดบาปิโลรู้สึกเบี้ยวบีส่วนวินิสิกันเนี่ยเบี้ยวใจอ่ะมั้งแล้ววินิสิกันก็เชิดันเต็นท่ายาเลยยาวเดถ้าปวารณาพิวัจินเนี่ยจะต้องมีแบบนี้แต่เรื่องนี้ลาบีนี่ฮะตั้งอารมณ์นี่เนี่ยปัตติบีโร่จะคู่ลูกเอเมดามาทูชาร์เรอคาดมียาลูกที่ลูกเบี้ยวอ่ะมาบ้าง นับโบราณยศวิเยปวันเนปเดบีโรเลยเวทเรนจ์ลาบินีฮะในดูนิมยานุสวามาบ้าบาปิโลรู้สโรยศวิยาฮะพยายามเชื่อปีเรนเอาคนวามยาวเฉยไม่มาดาวรินันนับยิ่งกูเตะปีโรลีเนคเคเคบีอันนั้นเดียชิลียาเล อภิธรรมเตียวเจ้ากู้เสจจะเอาหอบโยบีลูกเบี้ยลูกล้อกันกูเปลี่ยนลีจ้าชิลาเรนเนี่ยฮาเลยเบ้ทเรนจ์จะลาบีเนี่ยแบบเชื่อปะเร่ปาลิซาเบมาเดวอร์โรฮันะนับยี่กับเซนเดลาร์เรนเนี่ยลูกคนวามยาวดาวรินันนับยี่เป็นเลขาธิบดีเอามาเข็นทาร์เร่ อีสัญญาเนี่ยเจ้ามีนิทานเนี่ยปนุกับลาเจ้าชายจีเอเจ้าเนี่ยมาเมียสาวยาตะเคียนกรมยาฮะเจ้ากู้เสจ้าอันเดรนต้องนิทานบีโรบีโรมาเดียวเชียร์ยาสว่าหัวใจเลยลูกพี่มาหอลุ่ยสิลูดาริฮะเจ้ากู้เสจ้าอันทันบีนานายมาโมโหจ้าวถ้าจะมุลุนับจีกูบีโรเมียสาวยาเอเมดามาเชียร์ยาเร่ อภิธรรมเตียรอยังกู้เสจจามยาดาวรินันนับยี่มาห้อห้อบีลุที่นี่ลุดเรียนจนลาบีนี่ขาดมียามา
အပြီးတော့မှတရားဟောကြအဆုံးသတ်ပြီးဆုံးတဲ့အခါမှာလူပြည်လူလောကကိုပြန်ပြီးတော့ကြွလာအဲ့ဒီလိုကြွလာတဲ့အခါမှာခန်းကန်နာနာနဲ့ဆက်ကြဝလာတိုက်တောင်းမှရှိကြတဲ့နတ်ဇမအပေါင်းတွေခြံရံပြီးတော့မြတ်စွာဘုရားသခင်ကိုရောမြတ်လူပြည်ကိုစောင်းတန်းကြီး၃တွယ်ကနေပြီးတော့တလန်းချင်းကြွလာတာပါ အမေတ္တမထူးခြားတဲ့ညီငွင်တစ်ခုဖြစ်မှာပါတရားမင်းကြီးတို့ပြမမင်းကြီးတို့နတ်ပြမအပေါင်းတွေဟာဝဲရရှေ့နောက်ကခြံရံပြီးတော့မြတ်စွာဘုရားကိုလူပြည်အပြံမှာလိုက်ပြီးတော့ပို့ကြတာတရားမင်းကြီးရဲ့တာဝရိန္ဒာနတ်ပြည်ကစောင်းတန်းဦးကနေပြီးတော့လူပြည်လူလောက တင်ကတ္တနဂရလို့ခေါ်တဲ့တင်ကတ္တမြို့မြို့တကအနီးမှာစောင်းတန်းချေထင်ရှားပေါ်လာပြီးတော့ရွှေစောင်းတန်းငွေစောင်းတန်းဗရမျာစောင်းတန်းလို့အမတ္တမကြီးကျယ်ခမ်းနားပြီးတော့လှပ၃ပြားတဲ့လေကားကြီး၃စင်းပေါ့စောင်းတန်းလေကားကြီး၃စင်းမှာမြတ်စွာဘုရားသခင်ကိုရောမြတ်အလယ်စောင်းတန်းကနေပြီးတော့ဖျားရှင်ကိုရောမြတ်ကြွချီတယ် ဝဲရကတရားမင်းတို့ပြမမင်းတို့နတ်တိပြမတွေကအားလုံးကိုလိုက်ပါပြီးတော့မြတ်စွာဘုရားလူပြည်အပြံမှာလိုက်ပြီးတော့ပို့ကြတာအဲ့ဒီလူပြည်အပြံလိုက်ပြီးတော့ပို့တဲ့နေ့ဟာလည်းပဲခုလိုသတင်းကြွလာပြီးနေပဲဖြစ်ပါတယ်လူပြည်မှာရှိကြတဲ့ဘုရားမြတ်စွာဘုရားကြီးညိုကြတဲ့ဒကာဒကာမတွေဘုရားမြတ်စွာရဲ့တပည့်တန်ဃာတွေအားလုံးဟာ ပရိသတ်အောဘနံအလွန်ချီးမားတဲ့ထုတဲ့ချီးမားလာတဲ့အလွန်မြောက်များစွာတန်းချီရှိတဲ့ပရိသတ်ကြီးဟာမြတ်စွာဘုရားကြွလာမဲ့ဆင်းသက်ရောက်ရှိလာမဲ့စောင်းတန်းခြေကနေပြီးတင်ကတ္တနယ်တခွင်လူတွေအားလုံးဟိုရာဇဂျိုတို့တာဝတိတို့ကစလူတွေအကုန်လုံးလာပြီးတော့မြတ်စွာဘုရား ဒါဝိန္ဒနတ်ပြေကဆင်းသက်မဲ့တင်ကတ္တကိုအားလုံးလာရောက်ပြီးတော့စုယုံကမြတ်စွာဘုရားကိုလာရောက်ပြီးတော့ကြိုဆိုကြတာဒီကနေ့သတင်းကြွလာပြီနေပဲအဲ့လိုကြိုဆိုကြတဲ့အချိန်မှာရှေ့ဆုံးကနေပြီးတော့မြတ်စွာဘုရားဆင်းကြွလာလို့စောင်းတန်းလေကနောက်ဆုံးအဆင့်ကိုရောက်တဲ့အခါကျတော့ ပထမဆုံးမြတ်စွာဘုရားကိုကျိုးဆိုနှုတ်ဆက်ခွင့်ရတာတော့ရှင်သာရိပုတ္တရာဘုရားမြတ်စွာရဲ့အက္ကတဝကပထမဆုံးတပည့်ကြီးပညာအရာမအေတရေအရာဖြင့်ယာတုပေးခံရတဲ့ရှင်သာရိပုတ္တရာမထေရမြတ်ကမြတ်စွာဘုရားကိုပထမဆုံးကျိုးဆိုခွင့်ရပါတယ်ရှင်သာရိပုတ္တရာကမြတ်စွာဘုရားနဲ့တွေ့လင်တွေ့ချင်း နှုတ်ဆက်စကားဆိုတဲ့အခါမှာနမေဒိဋ္ဌောဣတောပုပ္ပေနတုတောဥဒ္ဓကတ္တစီအေဝံဝေကုကတောတတ္ထာတုတိတာခဏိမကတာတအံတော်ရှင်သာရိပုတ္တရာမထေရကအခုလိုနတ်မြတ်ပိဋကခြံရံပြီးတော့နတ်ပြေကနေလူပြေကိုအခုလိုကြွလာတဲ့ဟာမျိုးကိုတပည့်တော်ကိုယ်တိုင်ဘယ်တော့မှမလဲမမြင်ဘူးဖရာတဲ့ ဘုသူစီကမှလည်းသတင်းမကြဘူးဆိုပြီးတော့အခုလိုကြွလာတာကိုယ်တိုင်မြင်လိုက်ရတော့အလွန်ကိုပဲဝမ်းမြောက်ဝမ်းသာဖြစ်မိကြောင်းရှင်သာရိပုတ္တရာမထေရမြတ်ကကြိုးစုံနှုတ်ဆက်ရင်းမြတ်စွာဘုရားကိုလျှောက်ကြားခဲ့ပါတယ်အဲ့ဒီလိုခန်းခန်းနာနာနဲ့မြတ်စွာဘုရားသခင်ကိုရောမြတ်တာဝရိန္ဒာနတ်ပြည်ကအပြီးတော့မှဟောကြားပြီးတော့လူပြည်လွန်လောကကြွလာတဲ့နေ့ဟာယခုလိုသတင်းကြွလာပြီနေပဲဖြစ်ပါတယ် ဒါကမြတ်စွာဘုရားဘဝနဲ့ပတ်သက်ပြီးတော့ထူးခြားတဲ့အမှတ်အသားတစ်ခုပါတရားနဲ့ပတ်သက်ပြီးတော့မှတ်သားစရာကတော့ဒီကနေ့သတင်းကျလာပြီနေ့ကိုအဘိဓမ္မာနေ့မြတ်အခါအဘိဓမ္မာအခါတော်နေ့လို့တရားနဲ့ပတ်သက်လာလို့ရှင်လေဒီလိုသတ်မှတ်ထားကြပါရဲ့ အဘိဓမ္မာအခါတော်နေ့လို့ဆိုပေမဲ့အဘိဓမ္မာတရားတော်ကိုစပြီးတော့ဟောတဲ့နေ့မဟုတ်ပါဘူး
အဘိဓမ္မာတရားတော်ချက်90ကြာတာဝရိဏ္ဏတ်ပြည်မှာဟောလို့ထိုနေ့မှာပဲအဘိဓမ္မာတရားတော်တရားဝဲကြီးပြီးဆုံးတဲ့နေ့လို့ဒီလိုဆိုရမှာပါအဘိဓမ္မာတရားဆိုတာအလုံးကိုလေးနဲ့တဲ့တရားယုတ်တရားနန္တရားတွေကိုပြည့်ပြည့်စုံစုံ ခွဲခြားရှင်းလင်းဟောကြားတဲ့တရားတုဒ္ဓမှာဟောထားတဲ့ယုဒ္ဓမဏ္ဍမတွေအကြောင်းကတခါတရံပြည့်ပြည့်စုံစုံမဟုတ်ပါဘူးနာယူတဲ့ပုဂ္ဂိုလ်ရဲ့လူအင်စံတန်းနဲ့ကိုင်းညီယုံမြတ်စွာဘုရားဟာတတ္တဝါတွေရဲ့အစ္ဆတရားနဲ့ကိုင်းညီယုံညှိပြီးတော့ဟောတာမျိုးဖြစ်ပါတယ်အဘိဓမ္မာကြတော့ဒီလိုမဟုတ်ဘူးလုံးဝပြည့်ပြည့်စုံစုံ ယုတ်တရားနန္တရားတွေနဲ့ပတ်သက်ပြီးတော့လုံးဝချင်းချံမှုမရှိအောင်ဟောတာဖြစ်လို့ဒီအဘိဓမ္မာကိုအတိတွေကဓမ္မတဲ့အမြင်ဆုံးအပြည့်ဆုံးဆုံးတရားလို့ဒီလို့ဆိုတာပါနောက်တစ်ခုကအဘိဓမ္မာဆိုတာဝိသေသဓမ္မအမတန်ထူးခြားတဲ့တရားလို့ဘာဖြစ်လို့ထူးခြားတော့လို့ဆိုလို့ရှိရင် တုတ်တန်တရားတွေဟောတဲ့အခါမှာမြတ်စွာဘုရားဘယ်လိုနေရမယ်ဘယ်လိုထိုင်ရမယ်ဘယ်အကျင့်ကျင့်ရမယ်စိတ်ဘယ်လိုထားရမယ်စသဖြင့်ပုဂ္ဂိုလ်တွေကိုဆုံးမပြီးတော့တုံသင်ဟောကြားတဲ့တရားမျိုးတွေပါအဘိဓမ္မာကြတော့အဲ့ဒါမျိုးမဟုတ်ဘူးတဘာဝတရားတွေဟာတစ်ခုနဲ့တစ်ခုကြောင်းကျိုးဆက်နွယ်ပြီးတော့သစ္ဆိုင်ရာ ဆောင်ရွက်ဖွယ်ကိစ္စများကိုတဘာဝတရားတွေဟာသူတို့ရဲ့လောက်ကင်မှုတွေကိုဆက်သွယ်ပြီးလောက်ကင်ဖြစ်ပေါ်နေတာတွေကိုမြတ်စွာဘုရားကရှင်းလင်းဟောကြားတာဖြစ်ပါတယ်။တဘာဝတရားတွေရဲ့အချင်းချင်းဆက်သွယ်ဖြစ်ပေါ်နေပုံကိုအကျဉ်းချံမရှိအောင်ဟောလို့အမတန်ထူးခြားတဲ့တရားတွေ။ထူးခြားရုံနဲ့မကဘူးအဘိဓမ္မာဆိုတာအလွန်လေးနက်တယ်။ နဲ့နဲခက်ခဲတယ်နဲ့နဲခက်ခဲရုံနဲ့မကဘူးတကဘာလုံးစัจ java လာဤတစ်ခုလုံးလောကမှာရှိသမျှတတ္တဝါအလုံးသက်ရှိသက်မဲ့အရာအလုံးကိုခြုံငုံပြီးတော့ဟောထားတဲ့တရားဖြစ်သည့်အတွက်ကြောင့်အမြဲတမ်းမလဲနဲ့နဲတယ် တမန်ပုဂ္ဂိုလ်တွေဟာအဘိဓမ္မာတရားကိုမြည်သူမှမဟောကြားနိုင်ပါဘူး။ဘုရားမြတ်စွာရဲ့အရာသာလင်ဖြစ်ပါတယ်။အဘိဓမ္မာတရားတော်မှာမြတ်စွာဘုရားဟာတကယ်ကိုအနှစ်သာရအချုပ်ပရမတ္ထတရားကိုပေါ်လွင်အောင်ဟောထားတာဖြစ်ပါတယ်။ပရမတ္ထဆိုတာအတွင်းထဲကအနှစ်သာရပါ။ အလုံးလောကမှာလူတွေနေစဉ်လှုပ်ရှားသွားလာပြောဆိုလောက်ကင်နေတာကအပေါ်ယံလေးတွေကိုကြည့်ပြီးတော့ပြောပြီးသွားလာလောက်ကင်လှုပ်ရှားနေကြတာပါအပေါ်ယံမှာအမြည်ပညာကလေးတွေတင်ပြီးတော့ဒီဟာတဦးနဲ့တူဆက်သွယ်ပြီးတော့လောက်ကင်လှုပ်ရှားနေတာအတွင်းအနှစ်ကိုတတိပြုမိတာအလွန်နဲတယ်အဲ့ဒီအတွင်းအနှစ်ဟာပရမတ္ထလို့ခေါ်တယ်အဲ့ဒီပရမတ္ထတရားကိုစိုက်ထိအောင်မြတ်စွာဘုရားသခင်ကိုရမျှဟောတာဖြစ်လို့ အဘိဓမ္မာတရားကိုပရမတ္ထဒေသနာလို့စာပေကျမ်းကမှာဒီလို့ဆိုတာပါတာရမကဘူးအဘိဓမ္မာတရားတော်ဆိုတာဟာတဲ့တတ္တဝါတွေကိုဆုံးမတဲ့သာသနာလို့ခေါ်တဲ့အဆုံးအမတရားတစ်မျိုးလည်းဖြစ်တယ်ဝီနီးဆိုတဲ့တရားတော်က တတ္တဝါတွေကျူးလွန်ခဲ့တဲ့အပြစ်တစ်ခုသို့မဟုတ်တန်ဃာတွေကျူးလွန်ခဲ့တဲ့အပြစ်နဲ့ပတ်သက်ပြီးတော့ထိုအပြစ်အားလျော်စွာသွန်သင်ဆုံးမတာဒါကြောင့်မို့ဝိနည်းယကိုလည်းသာသနာလို့ခေါ်တယ်တုတ်တန်ကြတော့အကျင့်စရိုက်အားလျော်စွာအကျင့်စရိုက်ကိုကြည့်ပြီးတော့ဆုံးမဩဝါဒပေးတာသူရဲ့စိတ်နေစိတ်ထားအလေးအလာဝါသနာဓာတ်တွေကိုရှုပြီးတော့မြတ်စွာဘုရားဆုံးမဩဝါဒပေးတာ ခုအဘိဓမ္မာကြတော့အဲ့ဒါမျိုးမဟုတ်ဘူးတဲ့။တဘာဝဖြစ်စဉ်ကြီးကိုကြည့်ပြီးတော့ဆုံးမတာဖြစ်လို့
Daga kudu dia, daga akudu dia. Kudu sura, abjigemiro, kanyo chanarego pisire. Akudu sura, abjigemiro, senere, jurego pisirelu. Pogu ne, mesapene, the bawa dea, tetene. The bawa deago, shidending, hobio jimpin. Soma oara, beat it, diamupin doja. Yetha dhamma, tadana, lu. Dilu suraba. Dharimagadevu abhidhamma diyaro suraha namarubha praiseda kathahari. Abhidhamma diyaro ma alene thaviro shenlen hoja niraro. Luriye tannamma tatwa alunye tannamma phipponire. Saitayane yodaya domo nandayane yodaya. Dhinabhago pibhisongso akongosen takuma majanyao kwecha saibya bhiro hoja ra. Yodiyan and Yarigo, this is a quecha hojare. Didn't I rom you? Katam you should doja, Namaruba, Prisida, Katalu. Dilu Vidama didn't I roye. Two chare, we did that. Di Vidama didn't I roye. Yes of Yadigan Guramyaha. Konawam yaude, Chema. Dowrina Nabigo, de. Dowrina Nabigo, Yucha Jinga. Divirma did not already hob you buha. A chain at Yabong goze. Don't let dama. Don't let ja on hoya ma pido. Don't let ja on na united. Boguri net. Together, holo pime nia did am you, yes of yaga, yuiche. Dowrina nabi. Dowrina nabi, suranga. Lubi ma. Nidiyama, Dawarina Nabi, my dear Peshi did it. Yet any net solution. Duroga Lubiga, Amadama Dure, Lubi and Nidiyama, who are dear Peshi did it, sir. Yetchenga, Amadama Guanid. Puram Yaswa yet the Adoha, Dawarina Nabi, my Yaswa, Yabong Kose, Dona Hore, so we met. Dawarina Nabi, Nadi, ye don't have your solution. Mini bai lao pe, si ma ba. Ero nadi surale, duri ne sa, duri ma, doka doka ri ga, si jaro. Duri e dana ma, duri sura otana plu ba ziwi. Adem we wan jang, kisa ne, kisa we sa ri ga, mia jare, loka in sa yare. Nadi sura ga, erelu loka in sa yare am hofu. Ganjamaga beat hare, Tabawa duru gudu ganga pandit hare, Jigan den ja den suralu, Aloha, Majamaja, Madamada, Mimiru ganga pandi beat hare, Dai, Nadiha, Deshin, Dini Vido, Nitai Nainjaro, Druye Yokanagu aleve, Emadama Jilin tan Shendi Drejang, Adinyang aleve, Emadama Susha Temyate, Seduka Machidi Drejang, Nyanga alone temyet. Erilu temyet de bugurigu. Teke the bawa dea sisi. The bawa aniji de de. Hodo leve to bugum yaha. Na yu naine. Na adinya shijare. Dajamolu yas of yaga. Jashi zwa na yu woye. Lene de diau. Kayu naizwan shide nabi mari. Switche bido. Dawrina nabi ma. Abidima diau. Hojaga rapshibare. Abhidhamma digani Jirauzi Myama Naingandoma Thirawara Nikaya Senla Ya Abhidhamma Khone Jantamma Bido Yaini Thuwe Thare Sao Bang Sanna O Shire Abhidhamma Khone Jansura Dhamma Dengani Jan Vibin Jan Dhadugatha Jan Pogala binya jang, katawotu jang, yamai jang, batan jang, jang abjang, abhidhamma, kone jang shi. To abhidhamma, kone jang lo ma. Tongu asu madika ga nasat ni. Naku asu madika ga daya. Eri madika vong daya nasat ni ku chamabhi. To madika
online ကို အကျေချဲ့ပြီးတော့အဘိဓမ္မာခုနှစ်ကျမ်းဟောထားတာတကျမ်းနဲ့တကျမ်းဒီလိုဆက်ဆက်ပြီးတော့ဟောထားတာအမတန်မှရှင်လျားတဲ့တရားတော်ကြီးလို့လေးနဲ့ခက်ခဲပြီးတော့ရှင်လျားတဲ့နည်းနည်းတဲ့တရားတော်ကြီးဒီတရားတော်ဟာအမတန်မှထူးခြားတယ်ဘာကြောင့်ထူးခြားတာတော့ဆိုသမိုင်းနောက်ခံအနေနဲ့ကြည့်မယ်ဆိုလို့ရှင် တခြားတရားတွေနဲ့မတူဘူးအဘိဓမ္မာကမြတ်စွာဘုရားကဖရာဖြစ်သူရောက်ပြီးတဲ့အခါမှာ27ရက်လွန်မြောက်ပြီးစတုထမြောက်တတ္တဟာမှာခொနည်းတိတိယရဏဂရဆိုတဲ့စံကြောင်းတော်မှာမြတ်စွာဘုရားအဘိဓမ္မာခொနှစ်ကျမ်းကိုဆင်ញင်သုံးသပ်ခဲ့တယ်အဲ့ဒီချိန်ကမြည်သည့်ပုဂ္ဂိုလ်ကိုမှဟောတာမဟုတ်ဘူးအဘိဓမ္မာခொနှစ်ကျမ်းကို ရသော်ဗျာအတိညာနဲ့စိတ်ဝင်စားပြီးတော့အဘိဓမ္မာခொနှစ်ကျမ်းရဲ့သဘာဝတရားတွေကိုဆင်ញင်စဉ်းစားတာတကြံပြီးတကြံတကြံပြီးတကြံခொနှစ်ရက်တိတိအဘိဓမ္မာတရားတွေကိုအတိညာနဲ့မှဆင်ញင်သုံးသပ်တာဓမ္မသင်္ကေတိကျမ်းဝိပင်းကျမ်းဓာတုကထာကျမ်းပုဂ္ဂလပညာကျမ်းကထာဝဋ္ထုကျမ်းယမိုက်ကျမ်းလို့ဆိုတဲ့ဒီကျမ်းတွေဆင်ញင်သုံးသပ် ညံတော်ထဲမှာထင်းထင်းလင်းလင်းဒီကျမ်းတွေကိုဘယ်လိုဟောမယ်လို့စိတ်ကူးညံတဲ့မြတ်စွာဘုရားသခင်ကိုရောမြတ်ခொနှစ်ယက်တိတိဆင်ញင်သုံးသပ်တဲ့အခါမှာနောက်ဆုံးအလွန်ခက်ခဲပြီးတော့ကျေဝန်းလာတဲ့ပဋ္ဌာန်းကျမ်းကြီးလည်းရောက်ရောမြတ်စွာဘုရားရဲ့ခန္ဓာကိုယ်တော်ကရောင်ကြီးတော်တွေဟာကွန်မြူထွက်ပေါ်ပြီးတော့လာခဲ့တယ်။ဘာဖြစ်လို့ကွန်မြူထွက်ပေါ်လာတယ်လဲလို့ဆိုရင်တခြားကျမ်းတွ
ปัจจันเดียร์เราเยาว์เดียร์เข้ามาเนี่ยเราจีก็เลยเทมเยสูชาปัจจันเดียร์เราจีก็เลยเอเมดันเนเนเจวอนสุโรเนี่ยเนี่ยที่ปัจจันจันนี่เจเอวอนเนี่ยกันอันจ้าลูกพิลลาร์เดียร์เข้ามาเยสูอาบยาเย่ขันอังกูโรก็ยองจีโรดีทัลลาร์ปีดีดีพงบีโรอดีเนี่ย จะสาลุเอเมดังเก่าเนี่ยอันนี้ทำอยู่เพื่อลุชโนมยาพิยาฮะวันนี้วันนั้นปีที่เรียบเชื่อปีขณะกูก็ยังจีโร่ได้ทุบบอลลาดีที่อ๋อทุลุชาจะเชื่อบอลลาเกล่ะพยายามเชื่อปีเรนเอามานั่นเสร็จเดียมยาวสรุปท่าตัดหะนั่นเสร็จเดียมยาวเย็นเอาไปคนเดียมมายาสอบพิยาดีอภิธรรมเดียกู อดีตเนี่ยเราเพียงสิ่งหนึ่งสิ่งใดก็ได้แต่ปัจจุบันเราอาจจะมีสิ่งที่ด้วยจังทุกอย่างแต่จะว่ากูอภิธรรมยึดแต่จะว่าลูกที่ลูกมาดันเต็มบุกเข้ามาเลยคนยึดดีสิ่งหนึ่งสิ่งใดทาร์เรติอารมณ์ยังกูยังสอบยาฮะปุ๊บกูมาโมโหดีบ้าบุนั่นคนนี้จะเรียกข้าจารมาทุกอย่างหัวบุเชิงจังลาบีสบี อภิธรรมเดียหอยามะดีดาวดาวรินานาดีกูยุ่ยเชเรลูกเยี่ยมามายุ่ยเชว่าบุเดียนาเบียดาเดียกูเลยเวตอนนั้นลูกรักกับสุเวยยาวชิลามะนาดีพิมารีทุกอย่างเช่นเมื่อเราพิเคบูเรตันดูดีดานาดาวูอุติบิโรยาสวาบยาฮะอภิธรรมเดียกูฮอร์มุราบะ เจ็บปองกู้เสียเมียจะยังอ่อนห้อยมาเพื่อที่จะเจ้าดาวรินาเนี่ยพี่กูจ้าบียาสวาบยาดีตัวเรื่องเดินตรงอ่ะอภิธรรมเดียกูหัวใจกันวันเลยทุกเจ็บปองกู้เสียอภิธรรมเดียห้อนี่เรื่องการละมาเจ็บปองกู้เสียเจ็บปองกู้เสียยาสวาบยาลูกพี่กูเลยได้จะเสียเปลี่ยนลีจ้าละกันวันเลยพอเพื่อเลยสโลชิน แล้วก็ลูดารีเอตบ่าวอาเลียวซะลูกยังขนาดกูสุระสาสายแม่เชิงสิเลยน้าพี่แม่เชิงสิเลยที่กามยาสอบยาที่เก่งกูรำยาสังเกตไปบ่เส้นชูเชิงยาแต่พอมีตรงสมุสมบีร์แล้วนั่นเนี่ยไปลูกยังก็เชิงได้ลูกยังมันนั่นเนี่ยไปเชิงส่วนยาสอบยา
ตาวรินทร์นับยี่มาในมิดะโยกว่ารอพันเซนบีวิรมาดียาเซเลหัวใจสิกากุรอมยาสิกามูรูปีกุสโยติยาจวายาลาบีอุตระกุรุโลขอเรมยาวจอมาสังขันยูพงมีเรลุสาบีมาติลุสุทาราชิบาแต่นี้อาเป็นเปียวเมสุโลชิน ยศวิทยาจ้าบีโรลาราฮาลูบีมาเลเวบีดมาเดียฮอบูจ้าลาเรลุสุนัยมาเรยาวจอมาสงคันบีโรยศวิทยาฮะอนุดาไอเบมาสุนพงบีสุนพงเบบีโรนิดายาพิฮิโมดาดาวเชกะสันตะกุโดมาเทรนโดนีเรนิบายมาคิดะ ไอ้ที่เชิงมาสินทารีบุตรามาเทียนยามยศวิทยาท่านลายออกไปแล้วสิกันเลยสิปูมันไม่เนื้อสิสุลูรากามยศวิทยาเนี่ยสินทารีบุตรารู้ดีอภิรมาเดียฮอนีเดวารุงกาละยักกุเสบาลูเนื้อสิไม่เปียเสไม่เปียแต่บ้านเนี่ยเรื่องสงด้วยเนื้อจาร์เลยลูกเดี๋ยวสุลูรากาไอ้เนื้อสงด้วยเรื่องเชิงมายศวิทยาก็ สินทารีบุตรเราอภิรมาเตียวจริงๆขอบโยธาเกิดเต็มปีธาเกิดยศวิทยาสิ่งนี้สินทารีบุตรเราอภิรมาเต็มอยู่บีโร่ตัวเอ็ดพี่ง่ายอย่างนั้นเลยจะหังง่ายกูอภิรมาเต็มนั้นปูชาเบิกเอวาร์เลยเอรีนี่เนี่ยเวยศวิทยาก็ปัตมานีฮอร์เรติยากู ปัจจุบันนี้มาเวชินดาริบุตรากูฮอร์เรชินดาริบุตรากันเลยเอริปัจจุบันนี้มาเวชันนางายาวยังงายาวที่ยังงายาวเต็มจ้าปูชาไปเลยที่ลูกเนี่ยจะบังกูเสดาวรินานับยี่กัดเดียลูกยี่มาเลยมีสอบยากาดูจูเต็มจ้าไปรักูลูกยี่กัดชินดาริบุตรากาจะเส้นยังต่างกันยากาเลยเต็มอยู่ละแต่เรื่องลาบีเนี่ยยาวเดียขาดจ้ารอ ดาวรินานับยี่มาฮอร์เรอวิรมาเตียฮาเลอวิรมาคอนเนจันพีซงโลนิกงโอไลเดเฉยมาลูบีกาเชนดาริบุตรราศีกาอวิรมาเต็นนันเดเดยันโนริฮาเลเวอวิรมาคอนเนจันโกนูเดซาวมีดาพิบาร์เลสุโรดาวรินานับยี่มาฮอร์เรอวิรมาคอนเนจันลูบีมาฮอร์เรอวิรมาคอนเนจันเทพยานเน แต่ยานดีคงเอาไหนเนี่ยลูกที่ลูกสุราบะไอ้เราทุ่งชามุกอะไรไปลูกชีดงสัยอะคุยเกี่ยวกับเรื่องจีเมดีมาดันเนี่ยจีเมสุรุษย์ยศวิทยาเยตัดดับบะนั่งลงตัวเองเช่นยังต้องดัดเช่นยังท่าเรอภิรมากะตะคุดาวรินานับยี่มาเจ็บบีโร่นั่นเองหัวเรอภิรมากะตะคุ ลูกยี่มาเชิญดาริบุตรากูเต็มจ้าบีโร่เชิญดาริบุตรากะทัศน์เส้นบีโร่เต็มจ้าบีเรอบีดมากะตะคุลุที่ลูกบีดมาจันโตมิโอลุจันยังอาเชิญตามหาลุยาเนี่ยสอบพยานยานอนเนี่ยต้องดัดเส้นยังไรเดอบีดมาฮะเจวงซงอบีดมาเอรีบีดมากูสกลุ่นเต็มบีโร่เนี่ยสอบพยานที่กรมยาดีดาวรินานับยี่มานับจะมาดูอ่ะหัวใจเรอบีดมา อันนั้นเจวันบาร์เรเจวันเดอวิรมาตะคุนั่นเนี่ยฮอร์เรอวิรมามาหรอเจสุเมพอแต่พันเอริวิรมาโอ้จริงชงบีโร่ชินดาริบุตรากาเต็มเบรเอริชินดาริบุตรากาเนี่ยจะเส้นยันหนอริกุเต็มเบรเอริอวิรมาการอมาเจมมาเจอวิรมาเจจี อันนั้นเจอเรื่องวิริมาจิโกจึงชงบีโร่ชินดาริบุตรากาเต็มบีโร่อะคุดีกันนี่พระมิจฉาตาตนารมหาเทียนชาสินีเรื่องวิริมาคนเจียนสุดาชินดาริบุตรากาตั้งอะไรกูเต็มบีเรื่องวิริมาคนเจียนพิบาร์เลยดาวรินานับยี่มามิจฉาวิยาฮอร์เรื่องวิริมาจันลาวดีกาวิริมาจันมาเจวูอันนี้ชกอาภิญญาโรตูรุเวลุพิวามาบ้า ดาวรินานับยี่มาฮอร์เรอวิรมาเดียกันเราอันนั้นเจวันเอลุติลุไม่ยามาลูกยี่มาสินดาริบุตรเต็มบีเรอวิรมากันเราเอเดลเราไม่เจวันเนี่ยอาจารย์ชอบบีเราอันนี้ชอบบีเราเต็มท่าเรอวิรมา
ဒါကြောင့်မို့ရှင်မဘုရားကမထေရကလည်းအဘိဓမ္မေဝါသနာမေကောနာမတာရိပုတ္တထေရပါဘောတဲ့အေးအဘိဓမ္မသင်္ချာပို့ချတဲ့အခုဒီအဘိဓမ္မကျမ်းဆိုတာရှင်တာရိပုတ္တရာကစခဲ့တဲ့ကျမ်းပါလို့ရှင်တာရိပုတ္တရာစတင်လာတာပါလို့ဒီလိုအထက်ကရဏိဓမ္မရှင်းလင်းဖော်ပြထားတာရှိပါတယ်အဲ့တော့ဒီကနေ့ဟာ ဘုရားမြတ်စွာဘုရားတော်မြတ်ပြီးတော့တာဝရိန္ဒနတ်ကြီးမှာဟောတဲ့အဘိဓမ္မာ9ကျမ်းပြည့်ပြည့်စုံတဲ့နေ့ရှင်သာရိပုတ္တရာမထေရမြတ်ကဘုရားထံကသင်ယူလို့ပြည့်ပြည့်စုံတဲ့နေ့တပန်ရှင်သာရိပုတ္တရာကအဘိဓမ္မာ900ကိုပို့ချလို့ပြည့်ပြည့်စုံတဲ့နေ့အမတန်မှတရားနဲ့ပတ်သက်လာလို့ရှင်ဒီသတင်းကြီးကိုလာပြီနေဟာ ထူးခြားတဲ့နေတနေပါလို့ဒီလိုပြောနိုင်ပါတယ်အဲ့လိုထူးခြားတဲ့အဘိဓမ္မာတရားဆိုတာဓမ္မသင်္ကေတိကျမ်းဆိုတာကန္တလေးရက်နဲ့ချက်ဖွင့်ပြီးတော့စိတ်ရဲ့သဘာဝတွေစေတသိက်ရဲ့သဘာဝတွေရုပ်ရဲ့သဘာဝတွေကို ချမှတ်ထားတဲ့မာတိကအားလျော်စွာဓမ္မသင်္ကေတိကျမ်းကိုမြတ်စွာဘုရားရှင်းလင်းဟောကြားထားတာဖြစ်တယ်အထူးသဖြင့်ကတော့ပဋ္ဌာန်းကျမ်းကြီးဆိုတာအမတန်မှလေးနဲ့ခက်ခဲပြီးအကြောင်းအကျိုးဆက်နွယ်ပြီးတော့ကမ္ဘာလောကကြီးတစ်ခုလုံးတက်ရှိတက်မဲ့တတ္တဝါအလုံးဟာတစ်ခုနဲ့တစ်ခုဆက်နွယ်ပြီးတော့ဖြစ်ပေါ်နေပုံကိုဟောထားတာဖြစ်လို့အလုံးအလုံး ပြေဆုံးပြီးကျေဝန်းလာတဲ့အဘိဓမ္မာကျမ်းကြီးဖြစ်တယ်ဒီလိုထူးခြားလေးနဲ့တဲ့အဘိဓမ္မာကျမ်းကြီးတွေကိုသင်ယူရတာဘယ်လိုအကျိုးတွေရှိနိုင်တယ်လဲလို့ဆိုရင်မြတ်စွာဘုရားကဒီအထက်ကရာဆရာကြီးများကရှင်းပြတော့ပြတယ်အဘိဓမ္မာသင်ယူခြင်းဖြင့်အသိပညာပွင့်လင်းလာနိုင်တယ်အသိပညာပွင့်လင်းလာခြင်းဖြင့် အမတန်ထူးခြားတဲ့ခွဲခြားစိတ်ပြနိုင်တဲ့ပဋိသင်္ဗိဒာဉာဏ်မျိုးဆိုတာရရှိနိုင်တယ်။လောကမှာခွဲခြားစိတ်ပြနိုင်မှုဆိုတာမလုံနိုင်လို့ရှိရင်အရာရာဟာတခုတည်းလို့ထင်ပြီးတော့တခုတည်းလို့ထင်ပြီးတော့ အထင်မှားအမြင်မှားမှုဆိုတာကိုဖယ်ရှားနိုင်မှုမလွယ်ပါဘူး။အလုံးခွဲခြားစိတ်ဖြာပြီးတော့ကြီးနိုင်ပြီးဆိုတဲ့အခါမှာတဘာဝတရားတွေဟာတစ်ခုနဲ့တစ်ခုဆက်သွဲပြီးတော့ဖြစ်ပေါ်နေတာဒါဖြစ်တယ်။တို့ရဲ့စွမ်းအင်တွေစွမ်းအားတွေဆိုတာတစ်ခုမှမရှိတော့ဘဲနဲ့အရာခတ်သိမ်းဟာဘာမှမရှိတဲ့တုံညလို့ဆိုတဲ့ သဘာဝအမှန်ကိုထင်နေရင်ကြီးမြင်လာမှာဖြစ်ပါတယ်။သဘာဝတရားတွေဟာတစ်ခုနဲ့တစ်ခုဆက်သွယ်ပြီးဖြစ်ပေါ်နေတဲ့အခါအတ္တဆိုတဲ့အယူဆတွေပေါ်လာနိုင်တယ်။ထိုအတ္တရဲ့ပိုင်ဆိုင်မှုပစ္စည်းအနေနဲ့လည်းပဲထင်မှတ်မှားလာနိုင်တယ်။အဲ့ဒီအတ္တအတ္တနိယဆိုတဲ့ယူဆွဲမှုတွေဟာတစ်ခုနဲ့တစ်ခုသဘာဝတရားတွေတစ်ခုနဲ့တစ်ခုအချိုးချပေါင်းစပ်နေလို့ဒီစွမ်းအားတွေစွမ်းအင်တွေလှ
င်မှားမှုတွေဆိုတာလုံးဝမရှိနိုင်တော့ပါဘူးအဘိဓမ္မာတရားကိုလေ့လာခြင်းဖြင့်နာမရူပပြိစ္ဆေဒဉာဏ်လို့ဆိုတဲ့အတိဉာဏ်ကိုရရှိနိုင်တယ် analytical knowledge of mind and matter ယုံဉာဏ်ဓမ္မသင်္ခါရကိုခွဲခြားပြီးတော့သိမြင်ခြင်းဖြင့်ငါလို့ဆိုတဲ့အယူဝါဒဆွဲဟာကင်းပြောက်သွားနိုင်တယ်ထို့တူပဲအကြောင်းအကျိုးကိုခွဲခြားသိမြင်ခြင်းလို့ဆိုတဲ့ပစ္စယပရိက္ခာဉာဏ်ကိုရရှိခြင်းဖြင့်အစစ်မှမဟုတ်တဲ့အကြောင်းတွေပေါ်မှာဆွဲလန်းပြီးတော့မမှန်ကန်တဲ့အကြောင်းတွေကိုအကြောင်းဖြစ်ယူဆခြင်းမှလွတ်မြောက်ပြီးမှန်ကန်တဲ့အကြောင်းတွေကိုသိရှိလာနိုင်ပါတယ်အေးနာမရူပပရိစေဒဉာဏ်ဆိုတာရယ်ပစ္စယပရိက္ခာဉာဏ်ဆိုတာရယ်ဒီဉာဏ်နှမျိုးဟာအမတန်မှ
ये चीज़ है न्यान नम्योबा विदोरी में अठगरा से आजी का हरी न्यान नम्यो याशी ठावी सोलोशी सुला तोड़ावां लो खोरे तोड़ावां अंगेजा सेंची याव बारे लो विदोरी में मा दिलो सोठारा शी बारे ताजा मोलो बीड़ मा दियारो सुरा एमेडां मा जो दिया ना दियारे क्वेचा हो जारे टूचा लेने भी बीबी सोने दियारो म्या छेते तो बीबी सोने दियारो म्या को या स्वाभ्यास के करो म्या दी ठीकने दो तरेंजो लाभी ने खादम या मा बीबी सोंग हो जागे रा छेते दाजा मु ठीकने हा बीड़ मा खारो ने निगोंजो आपसे प्यावालो से चरणा दो माने ससा बीरो ठीकने तरेंजो लाभी ने खादम या को माता नहीं मारे पूरा म्यास्वाये भगवाने ससा भी ब्योलो सी म्यास्वाभ्यास के गुरु म्यादि खाना दायम्यास्वा दावरीना नबीगा लुबीगो सिंजा लारे नेहा जकुलो तरेंजो लाभी ने व्यप्षी बारे तयाने सा भी ब्योया में सोई पूरा म्यास्वाये एमेडां लेने सों अभी सों सों अभी तो मार्टियारो हा दावरीना नबी मा म्यास्वाभ्यागा हो लुबी मा शिंदारी बोलता मटे म्यागा म्यास्वाभ्या ठंगा तेंयु तेसे यहाँ नो म्यागु पोचा जें लो सोले ती पोचा लो पिसोनिं सोले अखादम्या हा हरी तरेंजो लाभी ने अखादम्या अप्से बारे तंगारो रीने सभी लो ब्यो में सोये तरेंजो लाभी ने हा तंगारो चेंजे दबाने दबा ये निनि बोमे लेले तभी लो सोसो मा बा ब्योजयाशिं ब्योबा शिंब्यारु ब्योरे डाइनलाइना चंदोमा में अभी ड्वेलो शिं कुजावा में लो दबाने दबा होंकांगरी ब्यो बीरो फिर मंजारे पावरना नीले पिटे ताजमु फियादिया तंगा जरना दोमा ने सबीरो अलों टूचारे धीरेंजो लवी ने खादमिया मा यस्वाभियाने पदे बीरो लेजा चिन्योलो त्याने पदे बीरो अभीर मार्दिया को लेजा लाइना भी तंगारोरी ने बदल लारे तंगारोरी ये चिमु चिनी डे टूटे टूटे आलो हाले लुबा लु सोसाइटी मार्दे उन्हें दो अच्छें चें शाइन्पिंग कुनी बीरो चंदो नेठाइंजा में सोलोशिं हरी दरेंजो लाभी ने अखादमिया हा एमे डामा टूचारे अखादमिया पे भी बीमिरो फो माले काउन्यो चंदारी पे बाजे नहीं मावे लु योंजी भी आलों लाइना चंदो नहीं जा बाजे कौन दी